โอเคกูเองจรเราซูเปอร์ซันนี่อ่ะก้าวโนเนี่ยซับเวอร์ตัวเนี่ยတော့ဟိုဘက်ကတရဲနဲ့ခွေးဘူးနဲ့တိရစ္ဆာန်နှာခေါင်းနဲ့ဒီဘက်ကအချောင်းသားနဲ့ဟိုပါလေကိုကြီးအချောင်းသားနဲ့နေထိုင်လေးပေါ့နော်ကျွန်တော်တို့အမ်ဒီပွဲကတော့တော်တော်ကြီးကောင်းမယ်ကြာတကယ်ပွဲကောင်းကြီးကြီးတော့စောက်နေလိုက်တော့ဟာလားမစေးတော့လေဘေးလာနေတဲ့ထဲထားလိုက်ဒီပွဲကောင်းနေကြီးပဲရှယ်ကြီးပဲတကယ်ပြောတာအခုပွဲကိုပိုကြည့်နေတယ်အခုပွဲတော်တော်လာမယ်လာအောင်တစ်ခါလိုက်တာနော်ဟိုဘက်ကတိရစ္ဆာန်နှာခေါင်းနဲ့ဒီဘက်ကဒီတယ်လေးနဲ့ကြောင်းသားနဲ့ပေါ့နော်ဟွာဟိုကတရေကစာပေတရေစာပေအဖွင့်ဘယ်ခုမလုပ်ရဘူးဒီဘက်ကစာပေကြိုက်တို့မဲတယ်နော်ဒီဘက်ကတော့စာပေကြိုက်တို့ပေါ့နော်နတ်ပေပိတ်ခံနေအောင်စာပေကတော့တပေါက်တို့ပဲဟိုဘက်ကလိုင်လာပြောင်းကြီးပါလေဟေးဒေးရနတ်ပေသုံးဘက်မြောက်ဗျာအာတတိယဘွဲပေါ့ဗျာခမလားတတိယဘွဲပြန်လာပြီဗျာတတိယဘွဲဘာကတရဲနဲ့ခွေးပူနဲ့ဟိုပါဘောခွေးပူစာပေပိတ်တရဲကြာဖွင့်ဟေးပါဒီဘက်ကနေထလင်းနဲ့ចောင်းသားနေဗျာအဲ့ဒါလည်းမကောင်းဘူးပါဗျာအဲ့ဒါလည်းမကောင်းဘူးစင်နေကားလည်းကောင်းနေပါဗျာဘာလို့ခုနနိုင်ကြည့်ရလင်းလေးလေးကြောင်ပါလောက်တာပြပါဆိုမှောင်နေဗျဘကလက်ထက်လေးနဲ့ចောင်းသားနေဗျဘောကတရဲနဲ့ခွေးဘူးနဲ့ပါဗျခွေးဘူးစာပေပိတ်တရဲကြပါစားဖွင့်ပါဗเจลีเนี่ยอาเปียบอมเนี่ยมันยัดปิดโดเลยย่องอยู่เปียควဲก้องอยู่อ่ะติดโดคงไปเย็นมาเปียไอ้มานี้เนี่ยควဲก้องจิ๋วอย่าบอเปียยังไม่จิ๋วไหนหรอกစားပါကြီးကနေထလင်းစားပြပါဗျာဝမ်းလက်ပါဗျာတရေတို့တမဆောက်ရင်ရရှိပါဗျာဝေးပါလေဗျဝေးပါလေဗျဝမ်းလက်ပါဗျကိုတရဆာဗျဗျဝေးပါလေဝေးပါလေဆက်ပြီးတော့ကြာဆွဲတယ်ဗျ
မယ်ဒူလေဟိုတဲ့ဟိုတဲ့ဟိုတဲ့ရှစ်သူတက်ပါဘယ်မှာတော့လဲတော့တော့လေးရှိပါတယ်သူလက်ပါဗျတင်းရစားပြဗျတင်းရထူတယ်ဗျတတိလက်ပါဗျကွေးပါလေဗျတရေဖွင့်လာပါလေဗျလက်တီးပါဗျတီးလက်ပါဗျကွေးပါလေဗျကောင်းနေဗျာဟုတ်ပါပြီ3လက်ပါလေအမလေးမရအောင်ပြီလို့ဒါကြီးရဲ့ brand ဘာပဲဖြစ်ဒီလက်တီးပါဗျနေထင်းလေးစပစ်ပါဗျကောင်းနေဗျ။ရာဇဝါ။ကျေးဇူးပါ။ကျေးဇူးပါ။ဘုရူမိသွားပါဗျ။ပြန်ပေါက်ပါဗျ။သိမ့်မှန်းနေဗျ။ဟောင်းလက်ပါဗျ။ကျေးဇူးကောင်းပါဗျ။ဘုရူဝါဆယ်ဗျ။တရားထူးတယ်ဗျ။ကောင်းနေဗျ။ကြားကြီးပါဗျ။ไพ่ละบะเปียละไพ่บะเปียไฟล์ละบะเปียเตยซาเปียครับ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 ไพ่เล่บาเปียจ่ามาเลยเปียแล้วไพ่บาเปียမှန်နေလားတည်တယ်ဖိုင်လက်ပဲဗျဟာဖိုင်လက်ပါတယ်အေးဩကောင်းပါဗျလက်ဖိုင်ပါဗျไพ่เล่บาเปียเฮ้ยเฮ้ยบาเปียแต่นี่เดนโตมัดมาไม่ยาดีบ่าวเปียเล่ไพ่บาเปียซามิตะลงซะปอกวะบาเปียตะเยอูมีตะลงซะตะลงปอกวะบาวันไพ่บาเปีย
1 5ပါဗျာไฟวามาเปียเตยแหละปุ๊ดเลยเปียเป็ดๆตาตาปุ๊ดนี่เลยเปียเตยอ่ะแหละอาโกยาเนี่ยตะกาได้เจอแล้วหาวจีนะเตยอ่ะเป็ดๆตาตาปุ๊ดนี่เปียไฟวามาเปียสาบิปูวาเปียปุ๊ดเปียเซเปียถุเลยเปียจ้าบะเปียซิวามาเปียนี่เลยเปียเว้ยบาเลยเปียเสร็จแล้วเสร็จเลยเปีย1 10บาเปียนี่ฉันนี่มีตัวเปียจังหวะเปลี่ยนปุ๊ดเลยเปียมาถ่ำแล้วแต่ตะมายาชื่อบาเลยเปีย2 10บาเปียสิดูอ่ะวีบาดูสิบาเปียณีท่านเล่นสับไปบ่เปียวีตัวบาเปียจาวดาโดอเมชทําไมยาชื่อบาเปีย3สิบาเปียนี่ท่านเล่นสับไปตรงขึ้นมาปอกออกไปเปีย4สิบาเปีย4สิบาเปียถูกเลยเปียเตยแหละเป็ดๆตาตาถูกเลยเปีย10บาเปียမကြိုင်မကြိုင်အကြနေမကြိုင်အကြညာစာပြပြောနေရဆယ်ရဗျအေးထူရထူရဆယ်ရဆယ်နေဗျအခုမှာဆယ်ပို့စစ်ပါဗျเสพโพบะเปียไว้กองนี่เปียไว้กองนี่เปียโอ้สิบาเปียกองเนี่ยเปียเย้เย้เย้ตอกเย้ตะเตยมาเตยมาคว่ําคว่ํามาเย้กูอ่ะสิบโพอ่ะสิบพ่อเลยกองเลยกองเลยนะนึกว่าจะปุ๊บเนี่ยครับโค้ดสิบอ่ะครับเสร็จแล้วนี่ซาเป้สกาเปียวมั้ยกวยเนี่ยอ้าวเสร็จโพอ่ะเตยซาเป้โพสิบาเปียส
စဖို့ပဲဗျာတရားစားပြီးတော့ပေါက်သွားပါပြီဗျာထမ်းမယ်ဗျာ7 4ပါဗျာဖောင်းနေဟိုးဆက်ပြီမင်းကျောင်းသားဆယ်ဖို့တက်တယ်ဗျာမမရရှိရလားကျောင်းသားဆယ်သွားတယ်ဗျာကောင်းပါတယ်ဗျာไฟ7มาเปียซาเวนูปูเลยเปียอ้าจ่าวมาเปียเป็ดโพเยดูโลเจเปียมากันนึกว่ามีเนี่ยอุ๊ซ่องเลยစဲရလုံးမတက်ပါလေ85ပါဗျတင်းရငင်းနေပြီ